ທຸກຄົນເນາະ ເຮົາຈະພາທຸກຄົນກິນເຂົ້າເຊົ້າກັນນະຮະ. ສາມ ສອງ ຖ່າຍອາຫານເນາະ ຕ້ອງຖ່າຍອີກ. ແຕ່ວ່າພະຍາຍາມທຳໃຫ້ເປັນໄນໂທໃຫ້ໝົດ ເວລາກັບມາກິນຕໍ່ API ຕາກເຂົ້າເນາະ ແຖວນີ້ເນາະ ປຸງເຂົ້າໄປ ເບຄອນ. ເລືອກໄມ່ຖືກ ໄຂ່ປາ ທອດໄຂ່ ຮູ້ສຶກກິນເຂົ້າທຳມະດາ ທຳມະດາ ເພາະວ່າເຮົາໄມ່ສະບາຍຢູ່ ກິນຂ້າວທຳມະດາ. ເຮົາຈະກິນແບບ prawns crayfish. ປຸງແບບບໍ່ຕ້ອງຊີມ. 안녕하세요. 반갑습니다. ຫິວເຂົ້າໄດ້ໄງ ຫິວເຂົ້າໄດ້ໄງ? 배고파. 배고파. ມັ້ງ. Very hungry ນະ very hungry. Come eat breakfast with me. ແຊບບໍ່? ໄດ້ ໄດ້ ກິນແບບຄົນປ່ວຍ. ເປັນດັອກເຕີສະເຕັງແລ້ວ. ອັນນັ້ນຄືອະໄລ? ເອົາ ເບເນດິກ ຄັມເບີແບັດເດ້. ບໍ່ຈັກ ໃສ່ເບເນດິກ ຫົວມັນຫຍັງ ລອງຊີມນະ ລອງຊີມນະ. ເຂົາເຄີຍກິນນະ ຢູ່ໄອ້ນັ້ນ ໂຮງແຮມ. ອໍ ມັນເປັນໄຂ່ທີ່ເຂົາເອົາໄປໂປສ ເຂົາເອີ້ນຫຍັງ ເຮັດກັບນ້ຳ ຂະໜົມປັງ. ເຂົາໄປເຮັດກັບນ້ຳນະ ເຂົາຕອກໃສ່ນ້ຳ. ອາຫານຄົນປ່ວຍ ກະພິຊຊາ ເຫັນໄປ ເຫັນໄປ. ສະບາຍດີທຸກຄົນ ສຽງຫາຍ. ກະກິນເຂົ້າເຊົ້າເນາະ ຢູ່ຊາວປະຊາ ກິນບຸບເຟເນາະ. ລາຍງານສະພາບສູ່ຟັງເນາະ ຄືດີຂຶ້ນໜ້ອຍໜຶ່ງນະ ດີຂຶ້ນກວ່າເມື່ອວານໜ້ອຍໜຶ່ງ. ແຕ່ວ່າເມື່ອຄືນກະນອນຕື່ນ ນອນຕື່ນ ນອນຕື່ນເນາະ ລຸກມາກິນນ້ຳຫຼາຍໆ ຢ່າງໃຫ້ມັນເຊົາໄວໆ. ອາຫານເຊົ້າຂອງເຮົາກະນີ້ແຫຼະເນາະ ຈົບ. ສຳລັບແຜນຂອງເຮົາມື້ນີ້ເນາະ ຄືກິນແປ້ງຫຼາຍໆເນາະ ກິນແປ້ງຫຼາຍໆ ເພາະວ່າຮ່າງກາຍເຮົາມັນຟີບເນາະ ເນື່ອງຈາກເຮົາລົດນ້ຳໜັກຈັ່ງຊີ້ນະ. ສະນັ້ນເຮົາບໍ່ຄ່ອຍໄດ້ກິນແປ້ງປານໃດ. ສະນັ້ນມື້ນີ້ເນາະ ກ່ອນມື້ຖ່າຍແບບນີ້ ເຮົາຕ້ອງໄດ້ກິນແປ້ງຫຼາຍໆ ກະຊິພະຍາຍາມເນາະ ແຕ່ວ່າເວລາເຮົາກິນຫຼາຍເຂົ້າໄປປຶບ ຕອນທີ່ເຮົາໄຂ້ແບບນີ້ນະ ສະພາບຮ່າງກາຍມັນບໍ່ເຕັມຮ້ອຍແບບນີ້ເນາະ ມັນກໍຈະເຮັດໃຫ້ຮ່າງກາຍທຳງານໜັກໄປອີກເນາະ ເຊິ່ງກໍອາດຈະບໍ່ດີເນາະ ສຳລັບອາການໄຂ້ນະ. ແຕ່ຄັນເຮົາບໍ່ກິນຫຼາຍ ກະຫຸ່ນກໍອາດຈະບໍ່ດີກໍໄດ້ເນາະ ກະເອົາສ່ຳໜ້າໃສພໍແຫຼະເນາະ ຫຸ່ນບໍ່ເອົາຫຍັງຫຼາຍເນາະ ເອົາສ່ຳໜ້າເບິ່ງແບບພໍໃສພໍແຫຼະນະ. ເບິດມື້ກໍຊິພະຍາຍາມກິນ ແຕ່ວ່າເຮົາກໍຊິກິນນ້ຳຫຼາຍບໍ່ໄດ້ ລວມນ້ຳອີກ ລຳບາກເນາະ. ມາລອງເບິ່ງກັນວ່າມື້ອື່ນຊິເປັນຈັ່ງໃດ. ໂອເຄ. ເນາະທຸກຄົນເນາະ ຕອນນີ້ເຮົາກະມາ ຫຼັງຈາກກິນເຂົ້າເຊົ້າເນາະ ກະກັບມາຫ້ອງເນາະ. ແຜນຂອງເຮົາກະຄືນອນເອົາແຮງ ມື້ນີ້ບໍ່ມີຫຍັງເນາະ. ທີ່ຈິງຄັນບໍ່ໄຂ້ນີ້ເນາະ ປານນີ້ເຮົາລົງໄປລອຍນ້ຳແລ້ວນີ້ແມ່ນບໍ່? ຕື່ນເຊົ້າມາໄປຍິມແລ້ວປານນີ້. ບໍ່ເຂົ້າໃຈເນາະ ບໍ່ເຂົ້າໃຈຮ່າງກາຍຕົວເອງ ເປັນຫຍັງມັນຕ້ອງເລືອກມາໄຂ້ມື້ທີ່ມາຮອດນຳວະ? ຄືບໍ່ໄຂ້ຕອນຢູ່ປາກເຊວະ ນະ? ຊິນອນຢູ່ຫັ້ນນະ ແລ້ວກໍແບບໃຫ້ມັນເຊົາໄວໆ ເລືອກມາຖືກມື້ເດ້ເນາະທຸກຄົນ. ແລ້ວຄ່ອຍເຈີກັນຕື່ມ. ສະພາບເນາະ ຫຼັງຈາກກິນເຂົ້າເຊົ້າມາ ໄດ້ວະ. ໂອເຄ ນີ້ ເຮົາກໍຊິກິນໃຫ້ມັນຫຼາຍຂຶ້ນເນາະ ເພື່ອໃຫ້ມັນຟູຂຶ້ນເນາະ ແລ້ວກໍຊິພະຍາຍາມໄປຍິມເນາະ ນິດໜຶ່ງຊະ ເພາະວ່າຮູ້ສຶກ ຍັງຈ່ອຍຢູ່ ຍັງຈ່ອຍຢູ່ ຕ້ອງກິນເຂົ້າໄປອີກ. ໂອເຄ ຄ່ອຍເຈີກັນທຸກຄົນ ບາຍ. ດຽວມາອອກກຳລັງກາຍກັນທຸກຄົນ. ຊົກມວຍ ດຽວເອົານ້ອງມວຍມາຊົກ. ໄດ້ຢູ່ ໄດ້ຢູ່. ເອົາລະວະ ຣີວິວຍິມເນາະ ຢູ່ທີ່ຄາວພລາຊາເນາະ. ເບວຮູ້ສຶກວ່າ ເມື່ອກີ້ໄປລອງຫຼິ້ນມາແລ້ວ ຮູ້ສຶກວ່າ ວ້າວ ປຽບທຽບກັບຢູ່ປາກເຊເຮົານີ້ ດີກວ່າເນາະ ດີກວ່າຫຼາຍເນາະ. ຄືແບບ ອັນນີ້ແມ່ນຫຼິ້ນເອິກເນາະ ໂອເຄ ຄືເຄື່ອງແຕ່ລະອັນນະ ຈະສາມາດແບບວ່າໂຟກັສເທື່ອລະເບື້ອງໄດ້ນະເນາະ. ຍົກຕົວຢ່າງເຊັ່ນນີ້ ຕົວຢ່າງເຊັ່ນ ປຶບ ເຮົາມາເຂົ້າເທື່ອລະເບື້ອງຊີ້ໄດ້ເນາະ ອຶບ ຄ້າງໄວ້ ອຶບ ອຶບ ອັນນີ້ຟລາຍເນາະ ຟລາຍ ແລ້ວກະຟີລລິ້ງມັນ ໂອ້ໂຫ ດີອະ ປະມານນີ້ເນາະ ສຳລັບທ່າຟລາຍ. ປັບ ອັນນີ້ກໍງ່າຍໆ ປັບຍົກລຸ່ມເນາະ. ອັນນີ້ກໍເປັນອີກເຄື່ອງໜຶ່ງທີ່ຢູ່ປາກເຊເຮົາບໍ່ມີເນາະ. ອັນນີ້ຫຼິ້ນທັງແຮມສະຕຣິງເນາະ ຂາດ້ານຫຼັງຈັ່ງຊີ້. ອັນນີ້ດຽວເຮົາປັບລົງກ່ອນ ໂອເຄເນາະ ລົງໄປມັນຈະໄດ້ແຮມສະຕຣິງຂ້າງຫຼັງ. ເປັນອີກເຄື່ອງໜຶ່ງທີ່ຫຼາຍໆຄົນບໍ່ຄ່ອຍຫຼິ້ນເນາະ ທ່ານີ້ເນາະ ບໍ່ຄ່ອຍຫຼິ້ນແຮມສະຕຣິງກັນ ກໍຢາກໃຫ້ມີເນາະ. ວ້າວ ຟີລລິ້ງແບບ ເຮົາຕ້ອງຂາຍອີກເນາະ ໂຕນີ້ປາກເຊເຮົາກໍມີກັນເນາະ ເຊເຮົາກໍມີ ຂາຍມັນກໍມີເນາະ ແຕ່ວ່າຟີລລິ້ງມັນຈະຕ່າງກັນນິດໜຶ່ງ. ເພາະນີ້ມັນໄດ້ມີເສີມອັນນີ້ອອກມາ ມາຮອງຮັບຂາເຮົານະ ເວລາຫຼິ້ນແລ້ວແບບແໜ້ນໆ ແໜ້ນໆ ໂອ້ ຕຶງເລີຍ. ອີກອັນໜຶ່ງເນາະ ໂຕນີ້ຈະເປັນເອິກເທິງ ໂຕນີ້ມັກແຮງເນາະ ເພາະວ່າຮູ້ສຶກວ່າເປັນຄົນທີ່ເອິກເທິງຍັງບໍ່ຄ່ອຍເດັ່ນປານໃດ. ດຽວກັບເມືອຊິຫຼິ້ນເອິກເທິງໃຫ້ຫຼາຍຂຶ້ນນະ. ໂອເຄ ເອິກເທິງກໍຄືເກົ່າ ເປັນເຄື່ອງທີ່ດີບ່ອນທີ່ວ່າມັນແຍກຊ້າຍຂວາໄດ້ນະ. ປາກເຊເຮົາມີແຕ່ແບບວ່າ ໂອ້ ຂຶ້ນຈັ່ງຊີ້ບາດດຽວຢ່າງດຽວ ບັດຢູ່ນີ້ແຍກໄດ້ນະ. ກັສໃຫ້ລາວເບິ່ງໄດ້ ຢາກໄດ້ເຄື່ອງນີ້ຢູ່ເຮືອນ. ເຄື່ອງນີ້ແບບດີມາກ. ໂອ້ຍ ມັກບ່ອນທີ່ມັນແຍກໄດ້ນະ ແລ້ວມັນບໍ່ຝືນຮ່າງກາຍ ຮູ້ສຶກວ່າມັນໄປຕາມສະລີລະຂອງເຮົານີ້. ວ້າວ love it. ສຸດທ້າຍເນາະ ໂຕນີ້ກໍຄ້າຍໆ push up ທຳມະດາເນາະ ນີ້ ແຕ່ຂໍ້ທີ່ໄດ້ປຽບຈາກທີ່ເຄີຍຫຼິ້ນມາກໍຄືແຍກຊ້າຍຂວາຄືເກົ່າເນາະ ຊ້າຍ ໂອ້ my god ຈັກແຈມັນຄືວຽງເລີຍເນາະ. ແຍກ ໂຟກັສ ໂອ້ ຢ້ຽມ ໂອ້ ເຢ ເຮົາຮູ້ສຶກວ່າປະທັບໃຈ ປະທັບໃຈ. ດຽວເຮົາລອງມາເບິ່ງອັນອື່ນອີກເນາະ ບໍ່ໄດ້ລອງເລີຍ ໂຕນີ້ກໍຖືວ່າລອງສົດໆເລີຍ. ເຮີ້ຍ ເຮີ້ຍ ດີອະ ມັນຮັບຫຼັງເຮົາອະ ເພາະມັນເອນ ສັງເກດວ່າມັນເອນໄປທາງຫຼັງຫັ້ນນະເນາະ ມັນກໍເລີຍແບບ ເວລາເຮົາຍົກຂາຂຶ້ນແບບມັນຮັບ ເຮັດໃຫ້ເຮົາຂຶ້ນງ່າຍ. ວ້າວ ວ້າວ ຟີລລິງດີທຸກອັນເລີຍຢູ່ນີ້ນະ. ຖ້າໄດ້ກິນເຂົ້າມາເນາະ ຊິຫຼິ້ນຂອງຫຼາຍບໍ່ໄດ້. ລອງທ່າດີເບິ່ງ ລອງທ່າດີ. ວ້າວ ມັກບ່ອນທີ່ມັນອຽງຊີ້ນະ ແລ້ວມັນໄປຕາມ ທີ່ເຄີຍຫຼິ້ນມາແບບມັນຊື່ ອັນນີ້ມັນອຽງ ອຽງປະມານ 7 ອົງສານິດໜຶ່ງ ເວລາເຮົາດິບລົງ ມັນຈະຖືກເອິກພໍດີ ເຮົາຈະບໍ່ຖືກໄທຣເຊັບປານໃດ. ອີກຢ່າງໜຶ່ງທີ່ມັກ ອີກຢ່າງໜຶ່ງທີ່ມັກ ມັກເພລດເຂົາເຈົ້າເນາະ 10 ກິໂລ ແຕ່ວ່າແຜ່ນໃຫຍ່ມາກ ແລ້ວມັນແບບເວລາເຮົາມາໃສ່ນະ ມັນເບິ່ງຄືວ່າເຮົາຍໍໜັກໆຫັ້ນນະ. ອັນນີ້ຈັກໂລນີ້? ມີ 5 ເນາະ ແຜ່ນ 5 ໂລ ໃຫຍ່ມາກ ແມ່ເຈົ້າ ເບິ່ງຄືແບບເຮົາມີຊຸບເປີພາວເວີ. ເບິ່ງ ຄືເຮົາຍໍອອກມາໜັກແມ່ນບໍ່? ໂອ້ ຄືກະຫັງເລີຍ. ວ້າວ feeling so good. ເບົາມາກ ນີ້ ມັກເພລດນະ ມັນໃຫຍ່ ເວລາເຮົາຫຼິ້ນທ່ານີ້ເນາະ ທ່າເອິກເທິງຈັ່ງຊີ້ ວ້າວ so good. ຍັບໄປນິດໜຶ່ງ ຍັບໄປກາງໆ ເອີ ໂອເຄ. ໂອເຄ ສ່ຳນີ້ແຫຼະ ເຈີກັນສຳລັບຣີວິວຍິມ ໃຊ່ໄໝ? ໂອ້ຍ ທຸກຄົນ ເຮົາຊິພາທຸກຄົນໄປລອຍນ້ຳກັນ ຕາມມາ. ຕອນນີ້ເນາະ ເວລາ 5 ໂມງ 42 ນາທີເນາະ ຈະລອຍປະມານ 20 ນາທີນີ້ ແລ້ວກໍພໍແລ້ວ ເຮົາຈະໄປກິນພິຊຊາກັນຕໍ່. ອໍ ມັນກໍຊິບໍ່ກາງເຕັມ ບໍ່ກາງເຕັມເນາະ. ນັ່ງຕາກອາບແດດກ່ອນ ເພາະວ່າຜິວຂາວໂພດ. ໂອ້ ເຢັນເດ້. ລົງເບົາໆກັນ ໂອ້ຍ ຕື່ນ. ລອຍນ້ຳເນາະ. ກະຕອນນີ້ເນາະ 5 ໂມງ 5 ໂມງ 50 ນາທີເນາະ ກະແດດຮ້ອນ ເທິງຮ້ອນເລີຍ ແຕ່ພໍລົງມາລຸ່ມຫຼິ້ນນ້ຳກະບໍ່ຮ້ອນເນາະ ອາກາດເຢັນມາກຢູ່ໃນນ້ຳເນາະ. ເອົາລະ ເຮົາຕ້ອງມາຖືກນ້ຳແດ່ໜ້ອຍໜຶ່ງຈັ່ງໃສໆ.ນີ້ກະຄ່ຳແລ້ວເນາະ ຕອນນີ້ກະ 6 ໂມງເຄິ່ງແລ້ວ ດຽວເຮົາກະຊິຂຶ້ນແລ້ວເນາະ ໃຫ້ເບິ່ງແສງຕາເວັນເນາະ ຍາມແລງ ຕາເວັນຍາມແລງ. ໂອ້ ແມ່ນຢູ່ເທິງ ຢູ່ເທິງ ຢູ່ເທິງ ເລື່ອງນີ້ແຫຼະ. We gotta go. ເອົ້າ ແສງເບິ່ງນີ້ງາມຫຼາຍເນາະ. ໂອເຄ ເຮົາຊິຂຶ້ນແລ້ວເນາະທຸກຄົນ ພາທຸກຄົນໄປກິນພິໂຊ.